ຍາກາດສາຍມາເລີ່ມຮ້ອນແລ້ວ ຕະຫຼາດທາດພະນົມພີ່ນ້ອງເອີຍ ແມ່ຄ້າເຂົາເຈົ້າກໍດີ. ບັນຍາກາດສາຍແລ້ວ ຮ້ອນ ຫຼາຍແທ້. ຂາຍໄປນີ້ຍົກຂາຍ. ໄອ້ໂລຈັກບາດຄັບອັນນີ້? ໂລ 60 ຈ້າ. ໂລ 60 ເນາະ. ຫອຍໂປ້ ແມ່ນບໍ່? ຫອຍໂປ້ ຫອຍນາ. ຄືບໍ່ເອົາ 120 2 ໂລ? ລ້ຽງບໍ່ ເລີຍເອົາຈາກໄຮ່ນາມາຄັບ. ເອົາຈາກໄຮ່ນາ ລ້ຽງບໍ່ຫຼາຍ. ບໍ່ ນຶກວ່າລ້ຽງເນາະ ແຕ່ໄອ້ຫອຍຈຸບເຂົາເຈົ້າກໍຍັງລ້ຽງໄດ້ເນາະ. ລ້ຽງບໍ່ຫຼາຍຫອຍນາ. ບໍ່ ບໍ່ມີໃຜລ້ຽງຫຼາຍຫອຍ. ບັນຍາກາດສາຍມາກໍຮ້ອນໆ ພີ່ນ້ອງ ບັດນີ້ ຢູ່ນະຄອນພະນົມເຂົາເຈົ້າໄຫຼເຮືອໄຟເດີມື້ນີ້ ຢູ່ໄອ້ທາດພະນົມ ຄືຕະຫຼາດທາດພີ່ນ້ອງ. ຫາໄອ້ອັນນັ້ນກ່ອນ ຫາໄອ້ກາແຟເພີ່ມພະລັງກ່ອນພີ່ນ້ອງ ເພີ່ມພະລັງງານກ່ອນພີ່ນ້ອງ ກ່ອນເດີນທາງອີກເນາະ. ຮ້ອນເນາະ ເລີ່ມຮ້ອນແລ້ວ ສາຍອອກມາ. ມື້ເຊົ້າວ່າຈະໄມ່ມີແດດແລ້ວ ແດດ. ມາຂາຍນີ້ທຸກນັດບໍ່ຄັບ? ຄ່ະ ທຸກນັດ ຈັນອັງຄານ ເອີຍ ຈັນ. ຢູ່ຝັ່ງເຮົານີ້ບໍ່ ຫຼືເຈົ້າຢູ່ຝັ່ງນັ້ນ? ຝັ່ງໄທນີ້ແຫຼະ. ອໍ ຄັບ ໄດ້ແລ້ວ ເພີ່ມພະລັງແລ້ວ ໄປ ກາແຟໄຊບຸກວ່າຊັ້ນ ຕະຫຼາດທາດພະນົມ ມີທຸກຈັນແລ້ວກໍພະຫັດເດີພີ່ນ້ອງເດີ. ໄປແລ້ວ ເພີ່ມພະລັງກ່ອນ ຍ່າງຕໍ່ ຮ້ອນໆ ຕ້ອງມີໄອ້ນັ້ນເດ້. ໂອ້ ຕາຍ ຂຳ ຂຳ. ໂອ້ຍ ນີ້ໂຊນຕົ້ນໄມ້ພີ່ນ້ອງເອີຍ ຫາທາງອອກໂຊນຕົ້ນໄມ້ ຊິເອົາຕົ້ນຫຍັງ ມີທຸກຮູບແບບ ຕົ້ນໝາກໄຟກໍມີ ພຸດຊາກໍມີ ໝາກຂາມກໍມີພີ່ນ້ອງ. ໂອ້ ຊົມພູກໍມີ